ဖေကင်းကြီးကိုနားစင်နေကြရဲ့တအားလို့ပြီးသားဟုတ်ခမညာဒီရင်းကိုတခြားနားဆိုင်ပြီးတော့နားဆိုင်ပြီးတော့ကျွန်တော်မိသားရက်ခံပါရင်မချောက်ခင်နိုင်ငံနိုင်ငံစစ်ဖြစ်ပွားရာနေပြီးတော့ကျွန်တော်ရဲ့နိုင်ငံထဲကိုနျူကလ িয়ার အနုမျိုးပုံကြီးချောက်အုပ်တော်ဖြစ်ပါရဲ့အဲတော့ဒီဒီရင်းကိုကြားရင်မြေလားမြို့သူအပေါင်းတအားလို့ပြီးသားအပေါင်းတို့ဒီနိုင်ငံကနေအပြောဆုံးဖြစ်ပြဖို့ကျွန်တော်အကြံပြုချင်ပါရဲ့ဗျာကျွန်တော်ဘာမှမဆိုင်ဘူးနေဒီစပေါ်ရဲ့ဇာကနေဖြစ်ကြအောင်ပါလားဇာကနေဖြစ်ကြအောင်ပါလားဟာဒုက္ခပဲတို့ကပဲအစ်ဒီရေဘယ်လိုဘယ်လိုရောက်လဲကွာငောင်းနေကြတော့ new year ဘုံချောက်တော့မေးအေးဘဘူကြီးစစ်ပွဲကြိုးစားတရားဒါရီပဲကွာဟာဖြစ်လာလေဖယ်တတ်နိုင်မှာမလဲကွာဒီရင်းကျင်ရဲ့ဦးလေးပြောလို့ပဲငောင်းလေဖိလို့ရတဲ့ချားနေရကိုဖျက်ပြကြရမှာပေါ့ကွာမေကိုစမကတော့တော့ဖျက်ကြကွာအေးအစ်ဒီရေငါခုပဲကိုစမကိုတော့ပြောလိုက်ကြမယ်ကိုစမအေးတနေ့နဲ့မှလာနေရချားလာပြချားလာကိုစမအေးရင်းကျင်ရကချားလာလို့ကျွန်တော်ဘယ်လိုရောက်မလဲပြဘယ်လိုရောက်မလဲအေးဘဘူကြီးငါချားပါရဲ့ကွာချားပါရဲ့ဘလို့တော့မလဲငါစဉ်းစားနေရကွာမချခင်ငေါ့နိုင်ငံဘောနျူကလ িয়ার ကြည်စင်ကြောက်တော့မှာဆိုတတိုင်းကန်လုံးတော့မှာပျက်စီးသွားနိုင်တယ်ကွာဒီကိစ္စကငေါ့ပေါ့လို့မရဘူးအာငေါ့ဒီနိုင်ငံကနေအမြဲဆုံးဖျက်ပြီးမှရအောင်မဲကွာဒါဆိုကျွန်တော်ဖျက်ပြီးကြမှာလဲဗျကျွန်တော်မှာပြေးစရာနေရာလည်းမရှိဘူးလေဗျာအာကျွန်တော်တို့ဒုက္ခရောက်ပြီထင်ပါရဲ့ဗျာအေးပြေးစရာမြည်မရှိအောင်မဟုတ်သေးပါဘူးကွာတခုခုတော့ငေါ့အကျန်စဉ်းစားလို့ရမှာပါကွာအိုင်ဒီယာထွက်မှာပါဒယ်ဒီနဲ့မာမီရှိရဲ့ဂျပန်အောင်မဲကျွန်တော်တို့ပြေးကြမှာလားဗျာဟာမဟုတ်သေးဘူးဘိုးဘိုးကြီးမဟုတ်သေးဘူးကွာထိန်နဲ့မမီကိုငါ6လောက်ပုံကရက်တည်မယ်ဆိုပြီးပြောပြီးထွက်လာတာကွာတိုးတော့ငါပြန်ပြီးတော့အပူမကက်ချင်ကွာတခြားနည်းတော့စဉ်းစားလို့ရမှာပါအာဒါနဲ့နေုံကွာအမ်ထိန်နဲ့မမီဂျပန်မှာတွားခင်တော့ကဝယ်ထားရဲ့ကိုထောင်ဟောင်းရှိရလေကွာမြို့ပြင်းနားမှာလေမင်းမမီလားအဲ့တော့ကျွန်တော်ကငယ်သေးရမှာလားဗျာတိတ်တော့မမီရောဘူးအေးဟုတ်တယ်အဲ့တော့ကမင်းကငယ်သေးရကွာမှိတ်မအောင်မဟုတ်ဘူးအမ်အဲ့တော့ငါ့အခုထောင်ဟောင်းကြီးမှာတွားပြီးတော့ပုံအောင်ကြတော့ဗောကွာအဲ့ကူတော်ကြီးကမြို့ရင်မှာလည်းဖြစ်တယ်ပြီးတော့အတန်နဲ့ဆောက်ထားတာဆိုတော့ငါ့ခိုင်တော့ခိုင်ခတ်မှာပါကွာဘာဖြစ်နျူကလ িয়ার ကြည်စင်ကြောက်လာရင်တော့ငါ့ခဏကိုခုံတော့ရမယ်ထင်ပါရဲ့ပြီးမှနောက်ကိစ္စကနောက်ရှင်းကြတော့ဗောကွာအေးဟိုအီဒီကိုခေါ်ခဲ့ကွာပြီးအောင်နဲ့ပါခေါ်ခဲ့ငါ့လစ်ကြမယ်ဟိအောင်နေလစ်ကြမယ်အီဒီအောင်နဲ့ကိုခေါ်ပြီးတော့ထွက်ခဲ့ရောကွာအဘူစားပြီးထုတ်ဖို့ခဲ့ရောငါ့တော့ကြာမယ်ကွာကဲကြပါဦးရှင်ကဲကြပါဦးကျွန်တော်တို့တားပြီးတော့ဘဝဆုံးပြီထင်ပါရဲ့ဘာမှစိတ်ဘူးပါနဲ့ဗျာကျွန်တော်တို့ဒီထဲမှာဝင်ပုံးကြရပါဗျာဥကောဟိုဘိုးနဲ့ EDA ဟောဝင်ကြရအောင်ကွာဟုတ်ပါဟုတ်ပါဟုတ်ပါ Hold on အားလုံးဝင်ကြရေးဝင်ကြ Oh god Oh god Oh god thousand years later ဟာတော်ရရပေါ့ကွာအဖေနဲ့မေကဒီကိုတော်ကြီးကိုအာတန်နေတဲ့ခါကြီးမှာတကြဆောက်ထားလို့ကွာနျူကလ িয়ার ရငါ့မျိုးဘော်ကိုတက်တဲ့အောင်မကြလာပဲမဲအပိုင်းစားရေးကြောင်းမလို့အာနျူကလ িয়ার ပိုင်းစားရေးကြောင်းမျိုးကြီးရောတော်တော်ပျက်စီးသွားပြီကွာတော်ရရပေါ့ကွာဒီထဲမှာငါ့လုံုံနဲ့ဘာမှမဖြစ်သွားတာကွာငါ့အိမ်ရောနျူကလ িয়ার စာမိသွားပြီဘူကြီးကဲဟိုမှာအစားစာကြီးလေငါရတော့တော့မားခဲ့သေးကွာဒါမဲ့ငါခံမရလို့ဆိုရင်အလုံးစုံနောက်ထပ်တပတ်နှစ်ပတ်ပဲလောက်မှာကွာအကြာကြီးရောငါတို့ဒီနေရာမှာပုံးနေလို့မရနိုင်ဘူးကွာဟိအောင်နေမင်းတို့ဘယ်လိုအစီအစဉ်ရှိလဲကွာဘာကြီးစဉ်းစားမိလဲကျွန်တော်ရေဒီနာပတ်ဝန်းကျင်မှာ supply တွားချကြမလားဗျာအဲနျူကလ িয়ার ကြောင့်မျိုးကြီးကပျက်စီးသွားပြီဆိုရင်မဲတချို့နေရာတွေမှာရိတ်ခါရေစားနေကြတာတွေပါရေအတုံးဆောင်ပစ္စည်းကျန်နေနိုင်နေရဲ့ဗျာအကျွန်တော်တော့ရှာရင်ကောင်းမလားအေးနေုံးကွာငါ့ကိုအပြင်းအောင်မှတခါမှထွက်ကြည့်ရသေးရမဟုတ်ဘူးနျူကလ িয়ার အခြေခံရပြီးကြတဲ့ရဒီမှာပဲပုံနေကြရဆိုအဲ့တော့ဘဘနေုံးကွာမင်းရောခဏဒီမှာပဲခဏနေကြုံကွာပုံမှန်အောင်နှုတ်ကိုခဏထိန်တာဟုတ်လားအောင်နှုတ်ကလည်းတော်တည့်ဘောကွာငါသူ့စားရဲ့ခွေးစာလေးတခြားလုံလောက်ထည့်လာလို့ကွာအောင်နှုတ်ကြီးအဆင်ပြေလားကွာမင်းအေးတော်ပါသေးကွာအဆင်ပြေလဲပြီးရောဒါနဲ့ဤဒီမင်းဘာကြီးလုံနေရလဲကွာဒီတူလောင်ကိန်းဒီကိုတော်နေကိုရောက်ခရေရမင်းဒီဝတ်စုံကြီးကိုတီထွင်နေရအခုဒီမပြီးသေးပါလားကွာအဲ့ဒါဘာဝတ်စုံလဲကိုစမေးအပြင်မှာနျူကလ িয়ার ရဲ့ပိုင်းစာကြီးကကျွန်တော်မျိုးကိုပြန်ချေးလာဆိုမျိုးကြီးကပြက်စီးနေပြီဗျပြီးတော့ရေဒီယိုတက်တူချာထမ်းဝေးရတယ်အပြင်မှာပြက်နေနေပြီအကယ်လို့လားကိုစမေးကဒီတိုင်းနဲ့ထွက်သွားမယ်ဆိုရင်ကိုစမေးရဲ့အခြေခံရောင်ကျွမ်းပြီးတော့အပြင်မှာအရှင်နဲ့နဲ့မိကျင်ခံလို့ဖြစ်သွားလိမ့်မယ်ဗျတခါရောင်ကျွမ်းသွားလိမ့်မယ်အသက်ဆုံးချောက်ရလိမ့်မယ်ဟာပုတ်သွားပဲကွာငါအဲ့ဒါကိုမစဉ်းစားမိဘူးနျူကလ িয়ার ပိုင်းဆိုင်ပြန်ချေးလာတော့ဗီဒီယိုအတိတ်တွေဖြစ်ပြီးတော့ဗီဒီယိုတတိကျတဲ့ငွေကြီးကအပြင်မှာပြန့်နေနေရကွာငါ့ကိုအသားကြီးလောင်ကျွမ်းသွားနိုင်တယ်ဟာအသက်သားဆိုရင်ဒီဝတ်စုံကြီးရောဘာထွက်များလဲကွာဗီဒီယိုတတိကျတဲ့ငွေကြီးကိုကာဝေးလို့တဲ့ဒီဝတ်စုံကြီးကကူညီပေးနိုင်တယ်ဗျအဲ့တော့ကိုစမက်အပြင်ကိုသွားပြီးတော့စားနေကြတာဆက်ပလိုက်ရရှာမယ်ဆိုရင်ဒီဝတ်စုံကြီးကိုဝတ်သွားလိုက်ဗျအဲ့မှာကိုစမက်ရဲ့အသားကြီးမလောင်ကျွမ်းပါဗျအဲဒါနဲ့အသား
ေါ်စီနေနော်ကိုစမဲဒီဘုဇာကိုအဲနည်းနည်းလေးပတ်ပေးပြီးတော့အသားလေးနဲ့ပေါ်သွားနေပြဲ့တာတခါချာသူ့လဲပြီးတော့လောကငချိတ်ဖြစ်ပြီးတော့မဲသူ့လိုက်မယ်ဗျာနောက်ကျသွားနေမယ်ဒါမှလေဆိုမှအီဒီကမိရငါ့ကိုဖျဲချောင်းနေပြန်ပြီဒါနဲ့ဒီဘုဇုံကြီးကစိတ်တော့စိတ်ချရရဲ့မလားအပေါက်ပြင်းတော့တုံတုံမဖြစ်တော့ဘူးမလားစိတ်ချရပါရဲ့ဗျာအီဒီတခြားလောက်သွားပါရဲ့အဲ့ဒါကြောင့်လေအဲတခုဖြစ်အောင်လို့အီဒီတခြားလေးချောတက်ပေးနေရဗျာအဆင်ပြေပါဗျာ။နောက်ငါးမိနစ်ဆက်နေဆိုရင်တော့ကိုစမဘွတ်လို့ရပြီ။အေးအေးလုံးလုံးစီရရှိရလုံးကွာ။ငါလည်းလိုအပ်တဲ့ပစ္စည်းတွားယူလာအောင်မေး။အာဘာကြီးလိုအပ်မလဲဆိုတော့ငါတင်းထားတဲ့ပစ္စတိုတနက်လေးရောက်ရှိရဲကွာ။အဲ့ပစ္စတိုလေးရောလူရမရယူခဲ့မှနဲ့တူရဲ။အမ်ဒီဗီဒီယိုရဲ့ကိုခုနထည့်ထားပဲ။အမ်အော်ဒီမားဒီမား။ Okay ရပြီရပြီ။အမ်ပစ္စတိုရပြီ။အမ်ပြီးလို့ရှိရင်ငါ့ကိုအိမ်ပြင်နားမှာ CCTV တက်ထားရဲကွာ။အဲ့အချက်တွေငါပြန်ကြည့်လာအောင်မေးကွာ။အနာကိုငါ့ကိုအိမ်နာကိုဒီတူလောင်ကဲနာကိုတရားအောင်များကတ်လာသေးလားလို့ A few moments later ရာရီရာရီရာရီဒီအားကိုချောတယ်ပြီဗျာလာလို့ချဲ့ပေါင်းဗျာဟေးအေးလာပြီကွာလာပြီလာပြီလာပြီအာမင်းတေချာရဲ့လားကွာငါဝှစ်ကြည့်လိုက်ပြီနော်ဝှစ်ကြည့်လိုက်ပြီမိုက်သွားပြီကွာမိုက်သွားပြီအာမင်းပြောအမှန်တည်းကွာငါအသားကိုတဏျာမပေါ်တော့ကွာဒီဝတ်စုံရဲ့ဆိုရင်တော့အပြင်ကရေဒီယိုအတက်ကြွနေရဲ့ဓာတ်ငွေကိုခဏရရှိတော့မှာပါနော်ဟုတ်တယ်မလားဣတီဣတီကိုရောင်းလိုက်သားပါဗျာဣတီမားကဘယ်နှခါရှိလို့လဲဗျာကိုကြီးတက်လာတယ်ဤပါကွာဤပါအဆင်ပြေလဲပြီးရောကဲပပူကြီးမင်းဣတီနားနေပဲနေရောဘဲမရှောက်ဝင်သွားနေကွာငါအပြင်မှာ supply လေးပါလေးထွက်ရှာလာအောင်မယ်ကွာငါ့ရေဒီယိုအပိုင်းဆိုင်ကြီးလွှင့်စင်လာပြီကြတဲ့ကမျိုးကြီးပြတ်သွားပြီကြတဲ့ကအပြင်တခါမှမထွက်မကြည့်ရသေးဘူးကွာအဲ့တော့အောင်နှက်ကိုလည်းတခြားကြည့်ကြနော်ဒီကောင်ကြီးကသူနေကြနေရမဟုတ်လို့ရှိရင်ခဏမငြိမ်ဘူးကွာအဲ့တော့မင်းတို့နောက်ကောင်အောင်နှက်ကိုတခြားထိန်းတာငါအပြင်ထွက်လာအောင်မဟုတ်ပြီလားကဲအပြင်လေးခဏထွက်ကြည့်ပါဦးမယ်ကွာဟာဟိအောင်ကြီးငေါမျိုးကြီးဘယ်လိုဖြစ်သွားလဲကွာဟာငေါမျိုးကြီးဘယ်ဖြစ်သွားလဲကွာဟာသွားပါပြီကွာသွားပါပြီငေါမျိုးကြီးအားလုံးပျက်စီးသွားပြီကွာအာလုံးဝခန္ဓာရတဲပြင်းဖြစ်သွားပြီကွာဟာနျူကလ িয়ার ပိုင်းဆိုင်လွှင့်စင်လာအောင်မှတလောက်အခြေအနေစိုးတော့ရဆိုတကယ်နျူကလ িয়ার ဖိုးကြီးကတတိယကြလာမယ်ဆိုရင်တော့ငေါကြီးပါအယိုးချတာချဖြစ်ကုန်မှတေချာလဲကွာနျူနျူခုမှဗီဒီယိုအစ်တဗီဒီယိုတတိယကြနေရဲ့ဓာတ်ငွေပုံးနေပဲကွာဆေးပုံးနေပဲနျူနျူဝှစ်ဆောင်ဝဝထားရဆိုမဲ့ငါအနားတော့တိတ်ကက်လို့မရတော့ဘူးကွာအဲပုံးနေနေဝဝေးနေရကောင်းမတယ်နဲ့ဓာတ်ငွေရမအောင်မှအမလီဗီဒီယိုအစ်တဓာတ်ငွေရအရန်တွင်းစင်နေရကွာအတတမမနေရှူနေရကွာဟာဟာဟာဘီဘီမလီတော်ဒီရပါကွာဣတီအောက်ဆီဂျင်ဘူးတစ်ခါထည့်ပေးလိုက်လို့အာဟာဒါနဲ့ဟိုရှင်းမှာကားကြီးတစ်စီးပါလားကွာဟုတ်တယ်ဒါပစကားကြီးတစ်စီးပဲကွာတော်တော်ကြီးဆုပ်ပြတ်တက်နေပြီအောင်ကြီးတော်တော်ကြီးဆုပ်ပြတ်တက်နေပြီမလီတန်ကြီးလေကိုက်ပြောကွာချက်ချင်းကိုကျွမ်းငါချင်တော့ဒါအရင်တော့ကမြို့ထဲမှာအမ်ဖေးဆွဲနေရအကြောင်းကားတင်နေကွာဟုတ်တယ်ဒါအကြောင်းကားပဲကွာဒါမဲ့အခုလုံးဝပျက်စီးသွားပြီဆိုတော့မောင်းလို့လည်းရအောင်မဲ့ပုံမပေါ်ဘူးကွာအင်ဂျင်နီယာလည်းအကုန်ပြုတ်ထွက်ကုန်ပြီအာဒီကားလေးကောင်းနေတော့မစိုးဘူးကွာဒီကားလေးစီးပြီးတော့ငါဆပ်ပလိုင်းပတ်ရှာလို့ရရဲ့ဒီနားပတ်လည်မှလည်းအာဘာကားမှမတွေ့ရဘူးကွာဘာလူနေအင်ဂျင်မှလည်းမတွေ့ရဘူးဆိုတော့ဒီကားလေးကောင်းမှပဲငါတခြားနေရာကိုခီးထွက်ပြီးတော့အမ်နေပါခြေဆန့်ပြီးတော့ဆပ်ပလိုင်းရှာလို့ရမှာအဲ့တော့ဟာနင်းနင်းဟိုမှာတာယာလုံးကွာဟုတ်ပြီဒီတရားနဲ့ငါဟိုဘတ်စကားကအရှိရနေကျွတ်ထွက်နေတဲ့တရားကိုအစားထိုးရမယ်ကွာဟုတ်တယ်ဒါလေးမားခဲ့ရမယ်ကွာရပြီတရားကိုအစားထိုးပြီးွားကြီးကွာတရားနဲ့အစားထိုးပြီးဆိုတော့အင်ဂျင်ကိုပြန်ကောင်းမှုအတွက်ကဒီနားတစ်ပိုက်မှာပဲငါပစ္စည်းတွေထက်ရှာကြည့်ရမယ်ကွာရေဟိုပုံးနေတော့ကတ်လို့မရအောင်နော်လုံးဝအသားကြီးကိုလုံးဝဘာဖြစ်သွားမယ်မီးတွေးဖြစ်သွားမယ်အာဟဲ့အောင်နေပေါင်းကွာနေပေါင်းခဏနေပေါင်းဒါဘာပစ္စည်းလဲကွာဟာယောဒါတားဟိုကတာနုစကိုင်းနဲ့တာနုစကိုင်းနဲ့ဓာကြီးမလားကွာဟာဟုတ်တယ်အဲ့ဒါတာနုစရဲ့ဓာကြီးပဲငါထင်တော့နျူကလ িয়ার ဘုံနဲ့တူတခါရေးလွှင့်စင်လာရေးထင်နေကွာအေးဓာကြီးငါကိုင်းတာမဆိုးကွာဘာဖြစ်ဒီလိုတဲ့နဲ့တခုငါလက်ထဲမှာရှိနေရောအမ်ဒီလိုအမ်တုတ်တန်စာဟင်းနှင်းပြင်းနဲ့မှာအကူအညီဖြစ်တာပေါ့ကွာဟုတ်တယ်ဓာလေးကိုငါရှူထားရမယ်โอเคရပြီဟာရောက်ရေးမိုက်တယ်မဆိုးကွာအမ်ဒီဓာကြီးနဲ့ခုတ်ရင်တော့တုံးတန်အောင်လူစုံတော့လွှင့်ထွက်သွားမှာပဲကွာတနေ့ဒီပေါင်းကွာငါဘတ်စကားကိုအင်ဂျင်ထည့်ရမယ်ဆိုအော်ဒီမှာဒါဆိုင်ကယ်အစုံကြီးပဲကွာဟုတ်တယ်ဒါဆိုင်ကယ်အပြက်ကြီးပဲကွာဒါမဲ့ဘိန်းလုံးတွေရောမရှိအောင်ဆိုမဲ့အင်ဂျင်ရောအကောင်းတန်းရှိတယ်ဟုတ်တယ်ကောင်းပြီငါဒီအင်ဂျင်ကိုဖြုတ်လဲရမယ် A few moments later ရပြီဟေးဟာအင်ဂျင်လည်းလဲပြီးွားကြီးကွာအဲနောက်ဆုံးတော့ငါဘတ်စကားကိုနှိုးလို့ရအောင်မယ်ဒီနေ့နေလို့ဒီနားကိုနေပါပတ်ကြည့်လာအောင်မယ်ဟာယေဘာလဲကွာဟာယေဘာလဲဒီစားပါအာအဲ့ဒါဘာလို့လဲမသိဘူးငါထင်တော့ငါလိုပဲ supply လိုက်ရှာနေရဲ့လူကြီးလားမသိဘူးကွာ
他们都不能这样哦，跑越他不搞外包的嘛，包呢？啊，咱买在那里改哪里话？啊，个玩意儿嘞，别死多少意思哦？都啊，啥子呀，都是呀，下面说的哦，他们说都没保证你别过啊。那现在乌他妈下面的呢 ？OK， 你哪里有啊？就嘛压着没？拉人我，拉人啊，笑我 ！OK， 帮我拿别过，哎呀，别那边，哎呀，别再来啊，笑我，要多厉害嘛我的。你为什么呀？几个来把那个啊？笑我，笑哦！干嘛吃呢？活得好，活得好些呢！啊！笑我要瞄一边看，我来吸引啊！对战我，对战，对战，没有的难熬，对战，下雨下雨，跟他压了雨，笑我，笑哟哟哟哟哟哟哟，妈逼的，妈逼的我，要的，你那跑到俺屋子看到笑的那个，过年那个你完了啊！对战我，啊！都靠别的工，都见你逼，哎，见你笑，哎，冒出妈逼瓜。哎呦，是不是别问了？啊！你看你用啊，先给我压没过，没好意思，我那一点点按你的名来过。好比好比，先弄先弄呗，先别别听他们过。我不是刚就不要听你啊，明天立马压没。我第一遍嘛，好多人都要笑多呢。他妈我是跟谁在做？阿龙谁比功力没过？哎，就俺你的按你的名来。给给，我第刚我代表说不能谁你啊，明天来下没过。OK， 再来一样，下呗下呗。啊，下来过，山路路压，山路路压。啊，多厉害不过，山林路路压，毛路来压多一个。好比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 。啊啊！看那呀，吃多一撮哇，龙哇，呆萌的，泡萌的呀，没懂的也把输的哇，都看呗。我都玩他骗你哇！啊，你怎么哇？我都玩他骗你嘞啊！地摊里面哇，小朋友小多嘛呗哇，三多娃娃的小多嘛呗。等你呀毛，说不来你都哭哭，对你搞嘛也哇。One hour later， 啊毛呢？都都娃娃围俩逼哇！啊，把路里一起嘛，你们对呀吧啦？这苗龙啊，这都又变死多啊！别挂，哟，他那泥巴，不是嘛？毛都毛利都哭巴了挂，你毛都毛利嘛？屋里底下把片的来不丢啊？俺身边有没嘛的丢个？屋里把片的来不呀？屋里把片的来不呀？就那飘嘛？俺在用的苗，这苗有温死多路挂啊！俺啥都在那嘛，啥那几块苗是野挂，俺有干臭苗，都搬死歪挂哈，都靠吧别挂。啊！地方上当一边嘛，其他人里面说了，唯独的地主还等我呢。我这一趟嘛，刀砍里面没听过。啊，刀砍呗！屋里的山药，杀刀山药的。屋里的杀刀山药，他们还得温水端一下。他那屋里杀刀山药陪哪嘛那边？俺杀刀山药，好些嘛是野果，好些嘛哎那嘛对呀，野山药多陪哪也杀刀山药那边果。好，他们还得阿龙温水端的，俺来交流那么个野果。高明，他说的铁路那边，叫那姑娘妹妹屋里有。屋里杀到怎样？他们家的阿龙就那新妹妹呗，都拿到个龙啊，特别有别么拉也是要。他们屋里就那都酷酷女呗，屋里杀到怎样？变亚为什么？屋里杀那几开呀？他秋冬我皮皮呗，年年皮皮我喏，就那都用杀老皮皮，喵尾皮都亚拉呗。就那呢，就那你的那要呢？supply 呢？到年年皮皮，阿拉家么都就那 supply 脱下呢呀？啊，下了不挂，下了不挂，啊，没有没为喵皮都是，我光送小嘛的挂。啊，小娃的瓜，得多多瓜。这个路上面，俺啥都在用，偏有别的没做。啊，天王西的上那一口，都往北边哦。没弄啊，都往北边瓜，不弄嘞。好没的，他说的那北边，这个一条文化街对面，这个刚刚是东北边。明年子要做，这个那个两年边。给屋里，这个地界要地方被他给没弄，屋里那上去被他红边。给，啊，西啊，啥都在呢，他明年的啊，温馨不亚没瓜。他妈，俺啥不来你家嘛？屋里要都把灰灰没标完呗，像阿龙手机没听哪位瓜 ，OK， 涂的羊瓜，涂的羊，羊，放心嘛，留的羊三根的皮特多一瓜，我听那他们家也得要听那瓜，哎呀，好留的三根的皮特多呗，这家他说都听你嘛是看家的皮没瓜，我多么的羊，皮皮的多多的温暖没瓜，皮的，屋里要也是你最温暖的沙豆山的，也是伢的妈说，阿他妈马街路一家一瓜。啥都怎样？你俺都外边批了没？瓜，你俺都外边批了没？好些嘛，好些嘛，俺对你也没瓜。你可别留级啦，瓜。俺俩也生没？也生熬个啥都生批没的那瓜。批奶奶，俺妈说不来你明儿新年那瓜，他明儿的明儿新没了，俺就对他也说，他弟要他做嘛也没。白批俺妈等那里，当路些他那爸来说，谁能批嘛吧？拉人瓜，拉人，没有人俺那退家一个瓜，提高那瓜，得老吃别几样嘛。可怕！伊也变你话为什么瓜？亲戚用工具枪逼我们揪着，他明天再给我敲你！啊，好的好的，杨威，听我好讲你死的瓜！
我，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 哎呦，我比高一，啊，笑话，你哪里哪里会比？笑，怎么样？我周围路会不会比？别么差呢？嘿，嘿，啊，笑话，笑，这里会，喵，怎么样？啊，啊，笑话，啊，啊，都挂呗，啊，队长要几啊拿工的呗？要也得挂呗，啊，不多说你好了，啊，这样子，这种么要法，啊，笑话，啊，这样子。 哎呦喂，这种么要法啊！笑话，哎呦喂，哎，多厉害哇！鸡家八路，鸡家八路，哎，我屌啊！笑话了，妈逼的，队长要，别么差呢，不怕你死的呀，哥，对吧？OK，要哥，辛苦了，辛苦了，队长，辛苦了，千万千万千万一个千万，OK，OK，OK，俺弟弟娘又变新娘一个，后里有九江面多比我们个，变第三不不了，变变一年变不一样个。 他妈，脑袋怎么样破？特别我们拉奶嘛，好的，屋里有俺们抓表妹，爸，OK，身边身边边，屋里只有俺们边边边没过，Let's go，屋里，屋里，今天边拉一边，屋里，哈，屋里啥都参与，今天边用哪个比边用哪个比，到底要不我家里洗的呀？屋里，哈，你帮，屋里不要我来过，姑娘，今天嘛我差个一点吧，我家里的洗的呀呗，就屋里不要我一点么的。 啊，都看吧，别挂。我听到，都为了有的地方，他们都到我们看来那有天那个啊，好点的挂。我的话，我手会比较，别嘛小短的嘛，身边有。对啊，地摊里把我手嘛嘛把别呢啊，没得不好的不嘛，真的呀，说。哈，这样都没叫短的个有天的挂，谁都没搞。哈，别的那么嘞。好，说不来你哦，我打算搞弄片多少去挂没挂，别提干部阿龙点个呀没。 熊猫有那么秀，说俺们秀个呀，宝贝，没等你老五啊。OK，给，多美嘿，多美多美，啥不带你变牛逼哟？俺是看我变呀，没过，我告诉你拍啥那一天呢？The next morning， 俺你不不意，今天哦，人家出差那个，俺啥不带你拍下，啥不带你退回呢？牛哥呀，帮我拍啥的，都退你呀一个。俺听到我们有人有表姐来，拍啥的，都酷歪皮的没过。俺哪个比我叔叔知道没过？没有，哎，你妈问你呢？ 俺老妈，俺在家烤肉嘛，片出来，俺在家嘛在家喷呗，好比啦。OK，好些嘛，俺牛克里亚碰白菜，明年也过。啊，这个啥有焦软奶没，片新罗亚奶没，不黑的呀，哎，那嘛细奶那个啊。好的，俺那搞多少只羊没？俺得罗羊没听呢。啊，下下的，啊，到底要不我？哎呀，你帮我，好好米的话，要你啪啪，好好米的，就是阿姨我啦。哎呀呀呀，俺听到没好嘛了哟。 这video啊，这片呢，等我一TV哦，没有单片多哎，啊啊，没有单片多哎，他的玩意听那个，啊，要为叫是阿姨，啊，你帮我，你帮我，俺们没得拦截了没？哈，他都叫不高那个，啊，没嘞，不录一片的嘞，啊，哎呦，哎呦喂，啊，看那个我的，谁用的表那么一个，啊，所以来写出来，都那天嘛，太大牛改那了，白改那了，我低头跑过，他都叫不高那个。 啊，好的，这天表弄的都打的个，啊，他说的，问你啊，俺推给屋里一下嘞，地都搞成表弄了么子有呢？俺那地摊我也体验，地都帮生意表弄了一个，地摊宝贝在地摊嘛压着没？给给给，啊，没得哪能个？俺地搞牛血嘛要嘛呗？好多血地搞你啊，俺是看他要来，请你不收搞那个，哪里有个？哪里有？呵，嘿，怎么样都没留下呢？要个，要个。 OK，先弄先弄一个，到底要不那高年洗牙瓜？哈，OK，先弄先弄先弄一个，哈，哎呀呀，人那么麻的，到底一个高年要交货高年哦？咱那你怎么个？多热天嘛改呢？半夜那么丢，咱那么不过，咱那怎么办？哦，俺修他，我妈妈屋里那个，那我看啊，东都路线，地都我土东路亚里面。OK，OK，啊，下边下边下边，不要，咱那几下，哎，啥都不要比，买来一个。 啊，你用俺别急用没？啊，哎呦，小鸡出来哈！Oh my god，都开始变得那几百个，哎，好，好，他用俺等他没？他呢，第牛克里亚碰过一下，大概因为第二个加了那个，第三个等我一下，我没有一个把一下，谁点的话没个？哈，啊不嘞，都看没个，俺都把毛全部洗完了，哎呦，俺啥看我变那边搞那个，和你哥那搞那个谁没吃过？哎呦，啊不嘞，哎呦，变那边搞那个。 啊，今天要十八来你们家妹妹，不好做大要下个吧，哎个，这种表单的话，这些表都大一点，别嘛当前的，别嘛小段的，做好底啊，好酒店搞回都压了不挂。
the next day. Aw na yi la kwa la la la. Mi le sakhan ne ma be anyaw mi niya ne. A pyin le ba le nga kho la kwa. To ri ya bo kwa ngaw idi le la da ye a chat de ya. Min nu dalai san niya o di tae ngwe o khan nai shi ye. Ngaw du da yi shi pya be long jwan sia ya de. A thaw min ba wit sou ma wit sia ma lo be ne. Nga naw ko e si lai kai lo ya ye kwa. La la ngaw khu nai da lan thwa shao chi ya bo kwa. ခဏနေတော့ပြန်ရမယ်ကွာအပြင်မှာကြာကြီးရှောက်တော့လို့မကောင်းဟုတ်ပြီလားကြာအောင်နဲ့အောင်နဲ့ဒီဘက်လာလို့အောင်နဲ့ရေးအောင်နဲ့အာဒီကောင်ကွာပိကက်ကက်နဲ့ကြာပြောစကားနားမထောင်ရင်ငါအိမ်ပြန်ပို့မှာနော်စကားကိုပြန်ပို့မှာနော်လာလိုက်ခဲ့အေးအေးအဲ့လိုလိမ်မာမပေါ့နေုံကွာအောင်နဲ့ရဲ့အာဟိုရှေ့မှာဟိယောင်ဟိယောင်ဒါအရင်တော့သူပြားစက်ရုံအဟောင်းကြီးမလားကွာဟာရောက်ပြီစက်ရုံကြီးစက်ရုံကြီးရဲ့ဘဝကိုလေကြည့်ပါဦးကွာဟိဟိုမှာတန်တိုင်းနေပဲကြံခဲ့ရေးကွာတန်တိုင်းနေပဲကြံခဲ့ရေးဂျမချူอ๋อนิวเคลียร์เนี่ยทั้งหมดเนี่ยตลอดเพี้ยนถ่านน่ะเว้ยกัวตันๆนี่เว้ยจังเกตะเกเว้ยกัวอะแท้อ่ะอสอู้ยปิสิอารมณ์อ่ะฉี่หว่าตัวบี้กัวทีนั้นมาบ้ามาเลยไม่ชื่อตัวอ๋อเนี่ยอย่างเฮียๆๆลาลาเกกัวมึงงานานี่วุ้ยถั่วมาตัวนี่อนาโอกัดนี่เฮียลาที่เปล่าทีกองกัวเปียวซะกันน้ํามาถองงาเปลี่ยนปู่มาเนาะเอ้ไลค์ๆไลค์ๆไม่รู้รู้สิแอนเนียมายเปลี่ยนมาดีบ้างหลุดตาได้ชื่อเกกัวมึงว้าซะตัวเลยมั้ยกองเนี่ยไผ่ซ่าเนี่ยเนาะคุยตาส่วนแชร์ใจเลยมั้ยลาลาအော်ဟိုနိုင်နေရှောက်ပြီနော်စကန်းပြန်ကြမယ်။ဟိယောင်ဟိယောင်ဟိယောင်ဟိုရှိမှာဘူလိုစာကြီးပါလားကွာ။ဟာဘူလိုစာထဲမှာဘာဘသူပြည့်မသိဘူး။တန်ငါမနေ့ကတွေ့ခဲ့တဲ့ဓမြအဖွဲ့ရပဲကွာ။ဟာဒီဓမြအဖွဲ့ရထက်ရှိနေတယ်ရလား။ဟုတ်တယ်ဟုတ်တယ်အဲ့ဒါဓမြအဖွဲ့ပဲကွာ။ဒါမှမဟုတ်နောက်တစ်ဖွဲ့များလားမသိဘူး။နောက်တစ်ဖွဲ့လည်းဖြစ်နေတာပဲ။ကဲအောင်နဲ့မင်းဒီမှာခဏပုန်းနေခဲ့ကွာ။နင်းနင်းလာလာငါမင်းဒီမှာဆိုရင်စိတ်မချရဘူးကွာ။အာဒီမှာတိုင်လုံးရရှိရလာလာလာမင်းငါဒီတိုင်လုံးနဲ့ထည့်ခဲ့ရမယ်။လာလာရောက်ရောက်လာဒီထဲဝင်နေဒီထဲဝင်နေအာ哦ဒုက္ခပဲအထဲဝင်မှာဆိုအပေါ်တက်မိနေပြီအာကဲအောင်နဲ့အထဲဝင်ကွာအထဲဝင်ဒီမှာခဏပုန်းနေငါပြင်ပြန်လာကောင်းမယ်ဟုတ်ပြီလားအရှိကငါသွားဆက်စုလာအောင်မယ်အေးဒီမှာလိန်မာနေခဲ့နော်အပြင်ရှောင်းမထွက်နေကွာငါမင်းစိတ်ပူရေအာဟောင်းနေဟောင်းမနေနေဘူးနော်တော်ကြမင်းဟောင်းမှာငါရောက်နေအောင်အားလုံးတိသွားအောင်မယ်ကွာညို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 ဟိုရှိမှာဒီကောင်းနေဘာလုံးနေကြရလဲမသိဘူးဒီနားမှာသူ့ကိုစုပြက်လုံနေရဆိုတခုခုတော့ကြံစီနေအောင်တိကြရေဟိုမှာဘူဒိုဇာကြီးလည်းပါနေပါလားကွာဒီဘူဒိုဇာကြီးကအတုံးတော့ဝင်မယ်ထင်တယ်နော်ငါနောက်ထပ် bandif တွေပါကြီးဓမြတွေမြူတက်နေကိုရင်းဆိုင်မယ်ဆိုရင်ဒီဘူလူဇာကြီးနဲ့ချိုးချလိုက်ရင်တော့ငါချစရာမလိုဘဲနဲ့ဒီကောင်နေစကန်းနေတခါရဲ့မြကြီးပေါ်နေကြွက်တက်လာရင်လည်းကွာဟုတ်တယ်ဒီဘူလူဇာကြီးကိုငါယူထားမဆိုးဘူးကွာကောင်းပြီကောင်းပြီဒီကောင်နေစီကဘူလူဇာကိုငါတွားလူပါမယ်ကွာတွားလူပါမယ်ဝလီဝလီဝလီအရှိတော့ကောင်အများကြီးနော်ဒါပေမဲ့ကြောက်စရာမလိုပါဘူးကွာငါမှမနေရတတိပြောင်းသူသားရဲ့စရာရလာရင်တနကြီးရှိရပဲကဲလာစမ်းကွာ3 2 1哇笑哇北山哇北山北山北山要表不差劲的表不差劲的哈哈哈哈哈哈哈笑哇哈哈要喂鸡山你也变了一点哇他还要我口中笑多一点谁跟我笑但笑多一点你有你的高龄太怎么拉给你啊你不知道我面妈比妈压没哇啊拉你要哇 OK 下回下回要忙碌一下哇忙碌一下他我面妈都压没哇 OK Let's go ကွာငါစီးလာရဲ့ဘတ်စကားနောက်မှာချိတ်တော့ပါရဲ့ကွာအဲ့ချိနဲ့တွေ့ပြီးတော့တခါရဲ့စကန်းကိုပြန်တည်ရမယ်ကဲချိတ်လို့ပြီးတော့ပဲခိုင်မယ်ရောထင်တာပဲကွာစွဲကြည့်ရမှာပဲကွာပြီးအောင်နဲ့ရေခေါင်းမိုးမှာအေးစိတ်လိုက်ခဲ့တော့ကွာတော်ကြပြုတ်ကြနေလို့ရှိရင်တိုင်ပတ်နေမယ်ကွာโอเค let's go တွားလိုက်ကြပါဘောကွာတွားလိုက်ကြပါအာဆက်နှိုးကြည့်တော့မယ်ရတယ်ရတယ်အောင်ကြီးပါလာကွာပါလာစင်ပြေသွားပြီအောင်နဲ့ပြုတ်ကြမယ်တော့မင်းတခြားကင်နာကွာတခြားကင်နာအာအနီယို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 ရောက်ပြီနီယိုနီယိုနီယိုနောက်မှာဘူဒိုဇာပါချိတ်တာဆိုထိရတိုင်ရခက်တယ်ကွာအမလီအာနီယိုရောက်ရင်နီယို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 အေးရရရရစောင်းနေနော်စောင်းနေစောင်းနေဒီထားသွားမယ်ဒီထားသွားမယ်အာရပြီရပြီလွတ်ပြီလွတ်ပြီကွာလွတ်ပြီလွတ်ပြီကဲစကန်းကိုပြန်လိုက်ကြပါဘောကွာဟာဘာဖြစ်ဒီနေ့ဆပ်ပလိုင်းထွက်ရှာတော့မဆိုးဘူးကွာတလားဘူဒိုဇာကြီးပါရလာရဲ့ဆိုတန်နေပြောရမယ်ကွာကဲထိုးလိုက်ကြမယ် One eternity later ပြောင်းနေပါဦးငါ့ကိုအင်းစိန်ထောင်ကြီးကဘာဖြစ်သွားလဲကွာအင်းစိန်ထောင်ထဲမှာအဆောင်နေပါရဲ့အဆောင်နေရှိနေသေးရဲ့ဟာထောင်ဆောင်နေရှိနေသေးရဲ့အဲတခုခုကမှားနေရတယ်နော်ကြည့်ဟာဒီထဲမှာအစိုးရအဖွဲ့ရှိနေသေးရလားကွာတိတော့မတိကြဘူးကွာအာနေုံနေုံဟဲ့ဟိုထဲကမြူတန်ကြီးမလားကွာမြူတန်ကြီးနဲ့ရောက်နေရလားဟာနေစမ်းပါဦးကွာဒီထောင်ကြီးကတခုခုကမှားနေပြီတင်နေငါအနီးကပ်ပြီးတွားကြည့်ကြည့်ကောင်းမယ်တင်နေအာ okay okayကားမှယူသွားရမယ်ကွာဟာမနီယာငါယူသားရဲ့ဘူလိုစာကိုကားရှိမှဖြုတ်တက်ပလိုက်တာတကယ်တော့ရှယ်ကြီးဖြစ်သွားပြီကွာကြည်စမ်းပါဦးကွာဘတ်စကားရှိမှဘူလိုစာကြီးလုံးဝဖြုတ်တက်ပလိုက်တော့ရှယ်ကြီးဖြစ်သွားပြီโอเคโอเคနေနေငါတက်ကြမယ်အာရပြီဟေးရပြီရပြီဒိုးကြမယ်
ยังตอนนี้นี่มองว่าที่เช่นมาเลยสิเดี๋ยวเราพี่นี่บ้าละแต่คู่กับมาเนี่ยพี่เนี่ยเนาะมาที่นั่นมาไอ้วิดีโอตัดที่จ้าพี่สี่ก็ปูบิโอถ้าไอ้พี่น่ะมีอะไรนิวอ่ะที่ได้ไม่โจดวายด้วยไหมกว่าเฮ้ยพอพี่ได้เลยกว่าเฮ้ยตัวกับไอ้ทั้งวิวที่ได้งาไก่ยูท่าปูด้วยมีตัวว่ามีกว่าตัวว่ามีทำไมที่งาที่ทีเลียซีเดนิวช่างว้าวไงกว่าน่ะมีอะไรกว่างาไก่เฮ้ยเป็นนี่มาเจอกูงาไก่ท่าปองตัวบีเฮ้ยเป็นตั้งไหนมาเลยกว่าจะเข้าในเวทูยาวมาบ่ทีท่าเนี่ยนี่เบี้ยงตะคุกโจชิอาเปียนยามาเพียงไม่กว่าไก่เล็บไปได้ยาวไปซูไก่เล็บเจ็ดสีตัวไปซูตะคุกโงาเปียนยามาชูมายามไปฮอบีเทวเวนว่าไหมมาเลยเฮ้ยไปดูชิได้ยาเทมาท่าจังวิวจะน้องสบายบาดเดียวว่าอย่าจะน้องเฮ้ยหัวมาท้องสองเกี่ยวมาละตัวงากุยตัวตามไปที่ท้องเยี่ยวให้กองไม่เศร้าง้าวตุ้งเสียป้าทำไมเป็นสีอารมณ์เพี้ยนดูมาไม่กว่าทีโน่ตัวใหญ่เพี้ยนเลยทีโน่เชยมาง้าวเลยเจ้าวันเลยสิแกนี่สองเทนี่บุเชื่อไม่เชื่อกว่าง้าวเย่ตาอันนี้ง้าวเย่สามที่กายอะชาชิบุปูบิโอเชจิเยกว่าไอ้โน่ท้องสองเยี่ยพี่นี่เป็นสีท้องมือเยี่ยท้องมาเยี่ยพี่นี่เป็นสีกว่าดูดีเอพีซีโอดูดีดูมาไม่กว่ากบ้าเอพีซีเนี่ยพี่ดูเด็กเด็กมาเด็กมาเยอะมาไหมฮะที่ดูเอพีกงจ้าลาวะกบ้าเอพีซีแบบไหมดูด้านสามวิอ่ะเปล่าสนุกไม่ยาวดีพี่ฮะถูกกับไหมทั้งสองงานที่นั่นมาไหมที่มาตะกูของสามวิโอกูตัวไปกูจีเอลุยไปชาวเนี่ยปูไม่กว่าทั้งสองเนี่ยเลยทั้งสองเจ้าเวกูสองที่นั่นไม่ปูเนี่ยมาปูกว่าพี่เงาตัวเนี่ยงานสี่อ่ะปานยาพีซีอารมณ์ตัวเปล่าดูบ่มีอะไรไอ้หลงงาจะอู้ท่ามายามไอ้กว่าลาซังกว่าลาซังขมยาเนี่ยจะโดนถุยมั้ยฮะลาซังกว่าอะชั่วกว่ามันไม่ได้โอเคชินว่ามีกว่าฮะพากองมาเลยไม่รู้เป็นไงกว่าลาพี่โอ้โหเชิงหน้าชอบลาเล่นนี่กว่ามีหลงงาเที่ยวเสวยน้อยจี้ยามมั้ยตื่นจ๋าล่ะบ่อเที่ยวมาอยู่ตะอีนะกองงาไปส่องนี่อยู่ตะเลยชินยามมาเว้ยกว่าลาเลยโอ้ฮะลาซังกว่าขมยาเนี่ยจะโดนถุยเพื่อนพี่ยาเชียร์มาทุกที่เลยว่ะแล้วกว่าไปเลยชอบไปเลยทีมยูเต็ดนี่ทีเชียร์เนี่ยมุ้ยหน้าแล้วกว่าพี่นายเนี่ยขมิ้นเอาไปแล้วกันเลยแต่เรามาใหญ่ยังดูอยู่เลยชอบกว่าชอบพอเดี๋ยวยังเห็นยูเต็ดนี่เชียร์เนี่ยมุ้ยหน้าแล้วกว่าตัวเวทตรงจุดนี้ด้วยทีสั่งยาวที่นั่นได้ปูซูนี่พี่น้องนั่นทุกที่มายาวไหมนั่นทุกที่มายาวไหมชอบกว่าขมิ้นเอาไปตรงซูนี่ตีแล้วกว่าชอบกว่าโอเคเดี๋ยวถ้าอย่างเราอย่างนี้ชอบว่าชอบว้าโอเคชินะวุ้นยาวกาฟายุกาฟายุยาวอีท้องนี้อ่ะท้องต้องนี่อารมณ์ว่ะที่ท้องเชี่ยพี่ชอบด้วยดีอารมณ์สิอันนี้อยู่ทำไมตายเนี่ยเว้ยกว่ายินดีอยู่จะกัดดีดูงานนี้ตื่นเช้าอีกว่ะไอ้เนี่ยนี่บางพยานนี่เล่นเปลี่ยนเนี่ยเนี่ยโหแบบวุ้ยใหญ่เล่นเปลี่ยนเนี่ยก้าวไปดิสไนเปอร์อยู่ด่าแล้วก็ไม่หูว่ะอ่าฮ่าตื่นเช้าเลยยาวกว่าชอบว่ะมาชอบโอเคไม่ต้องเจอนี่เลยถ้าอยู่กินได้อย่างนี้ง้าวเล่นเพี้ยนอย่างไรกว่าทีเดียวมาเอาไม่ใช่ก็กินเดียวมาทีมาชอบกว่าโอเคเจอนี่ละเจอนี่ดีเนาะเล่นอะไรเล่นเพี้ยนอย่างไรทีมาลาซังกว่าไม่รู้ก็ยังต้องสู้เนี่ยฮะล่ะชอบกว่าโอเคฮ่ากินได้เลยสาวนี่สู้ตัวเองเล็บพี้ยนจะตายไปกว่าแต่เจ้ามือพี่จะพิชิตอะไรง้าวละที่เนี่ยไปโอเคย้ายไปที่มาเด็กของเนี่ยเดี๋ยวจะเขาว่ามาด่าเขาวิ่งส่งนี่เนี่ยกว่าถ้าเขาว่าสั้นแต่ทางวิ่งส่งนี่เนี่ยชอบกว่าที่น้องตัวเลยทั้งวิที่มาสุดวิ่งได้ที่นี่ที่มาแล้วก็ตัวก่อนออกมาชอบกว่าชอบทุกคนไปจีนะตัวนี้อะไรชอบกว่าโอเคย้ายฮ่าเฮียวิเอามาที่ยังอยู่ตัวย้ายไปอยู่แต่นี่ย้ายไปกว่าเฮียวิที่น้าเธอปูสู้ดีกว่าเฮียวิแต่สาวอะไรจ้าง่าที่นั่นมาไม่เนาะเชียร์ดิมวยไทยแต่ที่เปียงดูดามิวเดนเนี่ยเชียร์ดิเปียงพี่โอ้ทุกข์เปียงพี่ว่าไอ้ปู่ไม่กว่าโอ้ยแต่ก่อนนี้ว่าเพื่อนมาในเว้นเนี่ยเป้จีเฮียซ่าจีเนี่ยท่านเนี่ยเขาวันนี้เชียร์นักของชีเนาะตัวปงเนี่ยที่เนี่ยที่มาฮัลโหลกับนายจีชีเนี่ยกว่าฮ่าฮ่ามาสู้เนาะที่ฮัลโหลกับเราง่าเช้าชูนายเนาะมาสู้กว่าเขาที่มิวอันนี่ที่นายงานนี่มีส่งทุกที่รู้ใจเนี่ยโอ้ยฮ่าเอ้ยพี่เนี่ยลาซังกว่าลาซังเซบีว้าอาวะไม่ปีว่าอีกว่าฮะไม่รู้เนี่ยอันเนี่ยตัวใหญ่กว่าฮ่าชอบกว่าลาซัง
飞三瓜，哈哈哈哈！没弄了，你再抓没弄了瓜，没弄那要你，没弄那了瓜，笑嘛都笑啊！没弄光你都输了，哈哈哈哈哈哈！哎，那我看你够不了，今天踢都没要了，啊，今天拿够了瓜，啊，笑嘛飞三，哈哈哈哈！要你别黑，别啊别啊，加一杯，笑，没弄光对我了，给侬啊，别么差呢，别么差在哪瓜，别么差在呢，要加一杯侬。伢一个球往里刮，伢一个球往里笑笑我啊！今天拿工业，什么比有用的？几个个都没使用，我那几条兵马压着没？哟，队长哥啊，队长没弄高的啊！我拿三了，马多没刮，哈哈哈哈哈哈！八蛋那里头，我八蛋那里头，嗯，没弄高的，第七张我没弄，看那个好高刮，看那个好高，没弄斜的少溜的，嗯，也没有难度压的没刮。阿都白我嘛，难用家么不？啊，笑我，笑，你把他搞 ，OK， 笑我大哥，哈哈，哎呀，好爷爷啊，别拿他下呢，爷爷，你把你把，你把他那一盖哪一挂？大声，大声，要要要要要要要，走嘛，把一盖他呢，走嘛，把一盖他呢，啊，都卡没用的，笑我，要没身上挂，身上用的，身上，啊，都卡没得空，这光屁都没有用，什么屁用呢？哎呦，这个比那么要个啊！笑话，又没对人弄要的，搞嘛嘞？搞嘛嘞？把一家大来不要的啊！土家呗，搞比那么要骗你嘞！哎，带那把兵弄，哎呀，这个什么比要？他你搞来，他跑多少没对过？你以为是呀？啊，你搞比那么要骗你，吓不吓？哎呀，我米也追大比要，他你搞大米也追大比。OK， 冒装冒装，身边，大神没弄来呗？啊！几个我家那个阿伯五个，笑话。笑我，队长要你，哈哈哈！妈的，没什么瓜。OK， 新郎新郎没瓜，俺们皮马压没。你们下三五年新人来的也瓜，你看你够不着，俺们 CV 皮马压没。哪吒瓜，哪吒，哼，三零六吧，三零六吧 ，please please， 三六三，哦，六的要你，干高明，啊，哪边变三瓜？你看你够不着那个，后你哥那个，俺们变多空嘛压没瓜？要你，没要水年哦，队长什么皮？俺你要你，俺变哪边瓜？变哪边？没有今天给他给他做一个阿比亚拉比。哎嘿嘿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 地铁的钱你不没收了给我今天给俺们弄脱脱嘛家没过啊什么比我地单手给大家没过大家没啊毛了没弄别人的好比了还要你拉了拉钱对不起过 OK 给大家大家啊一点没弄过你比我等到改哪里呢不不没有我别人的好比了没有熊我还没不过 OK Let's go 大家没嘿大家没过哈好没有呀这都去年收你吧比了过记什么等我都等啥评价你啊别过啊秀啊那天三毛多了没过啊现在嘛数年的你要加你啊别过啊啊你以为记得吗我没有有等我都等啥评骗你别过啊记得吗过啊带你的公票价啊两年的得跑没有过啊都去年收多了别过啊好地没有你免得出皮嘛要我们今天啊但是你帮我过啊不能表露呗不是嘛？但你家里那个，俺那多少书记进来过？我看那谁来没呢？给没有那地摊过，俺皮的谁来没？亚比 ，OK， 剩下过，剩下，不是嘛？但家里啊，怕他那么地过，没弄俺那个来给伢佬要呢。他里有汤过，牛，呀，后面那牛给你呀，捧过，帮你杀一锅那个。哦，那等你啊，就别搞家里啊，就别过来，就别过来，哪个？不是嘛？他明天再搞对呀，那个。啊救我哟 ！OK， 你把他搞哟！要你！来！啊，牛！我，我先嘛，我连队你啊一个，拉单要你拉单，你把连机呗我，连机呗，我那还得搞不打嘞，美国一撮比哟，别做嘛做，好，这厂内人撮比呢，哎还得搞不打一年，没啥不过，这连机呀呢，我也身边老的，哟，你把我过，我把这过来，你过来过来，先骗你家我，死骗你家。啊，等我滚一呗！给，我那一点，我都没给过。你妈，牛蛋你嘞，怎么样你嘞？带我骗你家一个，你跟我带我骗你去，然后就跟我那连友问苦不有特别样我，这样你来了，大家别讲啊，笑话，给。
咋家嘿咋家赶紧有位大家伙大家拿我面涂家呗啊都夸呗我变跳了的啊笑话但嘿大家啊没弄小弄小弄的拿我骚毛好嘞 OK 都被都被赶紧有位没弄那么大家该拿家呢啊啊三个牛肉没有了牛肉嘛牛肉嘛下雨嘿下雨过下雨三牛肉下雨啊哎呀他那个念你的他那个念你的啊他那个地方的迷宫也特别念你啊都夸呗夸下路都下路都啊毛诺嘛呗他那他妈别抓呗他那他妈别抓呗要你这下该哪里啊不他不可给你呗夸啊要你啊啊要你来没上你呗啊有什么牛的呢给给先别在皮羊楼啊嘛呗不你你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 你啊啊都可爱过等到你要变你比下比用你变压你变压比过啊多吧你也过啊请你变压完了 OK 这下该呢啊没有没有假装过没有假装压到没要你掉落压到没过哎哎欧美的你有没压比下比过下比下比过啊我没有记得我过这都有玩的我搞你比过我也变到手上的没有过龙王别死不要哦你看一下我们需要过腾威亚的变呢路里亚的经常一点别别不要这边一点你要那么别过底下的地方都要也不了的旁边我这边我们多加不过这一年妈咪是多少高中片里没过一年妈的纽克利亚的秘密哦提到没有别死不你妈今天路边我是多少妈别过给旁边啊我这边没多加不安逸啊底下改那种不一样的没想到你来玩另外你呢你也表现一个一个啊天把某人家月月啥的的事业月给给他礼物把他的买买的比如买的要不不没有的话我估计是那个你某人啊话没想到你的话哎呦你别比如你别讲一个啊没讲的哎弟你把机票上忙过啊这个话不如嘛我表面要出面要搞过啊给给没有这些概念哦啊谁面比过啊谁面比阿龙们 DVD 都不讲了来的那边给家吧我就能穿的留点 subscribe 那边的话都别给家吧接触你爱的嘛一边啊就能跳不高那 video 一边嘛第二天送你一下吧我们阿龙们 see you 呀哒哒